ສະຫຼຸບແລ້ວຕ້ອງຕັດພີ່ນ້ອງ. ເຂົ້ານາຍອດມັນງາມເກີນ ເຂົ້າງາມອີ່ຫຼີ ແຕ່ວ່າມັນງາມເກີນ. ພໍມັນງາມເກີນແລ້ວ ມັນຈະບໍ່ໄດ້ຜົນຜະລິດເດ້. ເຂົ້າງາມໆ ງາມເກີນ ມັນໂພດເຮີ ມັນໂພດຝຸ່ນ ຫຼືວ່າມັນ ຂີ້ດິນມັນສົມບູນ ມັນງາມເກີນ. ພໍມັນງາມເກີນນະ ຜົນຜະລິດມັນຈະບໍ່ໄດ້ ມັນຈະລົ້ມຊະກ່ອນ. ເຂົ້າມັນຈະລົ້ມ ແລ້ວກະ ຖ້າມັນຂຽວບໍ່ເຊົາ ໃບໃຫຍ່ບໍ່ເຊົາ ຂຽວບໍ່ເຊົາ ເຂົ້າຕາຍຂາວເດ້ພີ່ນ້ອງ. ເຂົ້າຕາຍຂາວ. ມື້ນີ້ພໍ່ໃຫຍ່ການກໍເລີຍຕັດສິນໃຈ FC ກໍຫຼາຍທ່ານເນາະຄັບເນາະ ທີ່ເພິ່ນຄອມເມັນມາບອກຄລິບກ່ອນໜ້ານີ້ວ່າ ຕັດ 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 ພໍ່ໃຫຍ່ການ ວ່າຊັ້ນ ເພິ່ນວ່າ ເພາະວ່າຖ້າບໍ່ຕັດນີ້ເຂົ້າມັນຈະລົ້ມເດ້ ວ່າຊັ້ນ. ພໍ່ໃຫຍ່ການກໍເລີຍວ່າ ກໍແມ່ນຄວາມອີ່ຫຼີເດ້. ຖ້າມັນບໍ່ສູງແມ່ນບໍ່ ພໍ່ໃຫຍ່ການກໍຈົ່ງໄວ້ຢູ່ເດ້. ໝ່ອງສູງບໍ່ສູງກໍມີນີ້ ໝ່ອງນີ້ມັນບໍ່ສູງແມ່ນບໍ່? ຖ້າມັນສູງສ່ຳນີ້ ພໍ່ໃຫຍ່ການກໍບໍ່ວ່າເດີ ແມ່ນບໍ່? ແຕ່ວ່າເຫັນບໍ່ ທາງກາງພໍ່ໃຫຍ່ການຈົ່ງໄວ້ກໍມີ ພຸ້ນນະ ຈົ່ງໄວ້ກໍມີ ເພາະວ່າມັນບໍ່ໄດ້ຕັດເບິດໄຮ່. ໝ່ອງໃດຕ່ຳໆ ທີ່ມັນພໍດີ ພໍດີ ຢ່າງເຄິ່ງໜຶ່ງທາງພຸ້ນ ພໍ່ໃຫຍ່ການກໍບໍ່ຕັດເດ້. ຕັດແຄ່ເຄິ່ງດຽວ ເຄິ່ງທາງພີ້ລະ ໝ່ອງມັນສູງໆນະ. ໄປເບິ່ງຄລິບກ່ອນໜ້ານີ້ນະຄັບເນາະ ທີ່ພໍ່ໃຫຍ່ການຖ່າຍໃຫ້ເບິ່ງອະ. ນີ້ພີ່ນ້ອງ ເຂົ້ານາຍອດເດ້ພີ່ນ້ອງ ນີ້ເຂົ້ານາຍອດເນາະ. ເບິ່ງຕິລະ ເບິ່ງກໍມັນແຕກກໍໃຫຍ່ຄັກ ມັນແຕກກໍໃຫຍ່ໂພດ. ພໍ່ໃຫຍ່ການເຮັດນາມານີ້ບໍ່ຮູ້ຈັກກີ່ປີ ແຕ່ວ່າເພິ່ງມາເຈີປີນີ້ລະ ເຂົ້າມັນງາມໂພດນະນະ. ແລ້ວກະເຮັດນາຍອດປີແລກພ້ອມເດ້. ເຮັດນາຍອດປີແລກພ້ອມ. ປົກກະຕິໄຮ່ນີ້ມັນເປັນນາດິນໜຽວຜະສົມດິນຊາຍ ແຕ່ວ່າດິນຊາຍປະມານສັກ 70 ເປີເຊັນ ດິນໜຽວປະມານສັກ 30 ເປີເຊັນ ຈັ່ງຊີ້. ຝັ່ງນີ້ນີ້ ເຄິ່ງນີ້ນີ້ ມັນຈະໄດ້ສູ່ປີລະ ເຄິ່ງນີ້ ໄດ້ກ່ຽວສູ່ປີ ວ່າງ່າຍໆຊະ ໄດ້ກ່ຽວແບບເຕັມເມັດເຕັມໜ່ວຍແບບນີ້ລະ ເນຍ ແບບເຕັມໄຮ່ແບບນີ້ລະ. ອັນນີ້ກໍຍອດຄືກັນນີ້ ອັນນີ້ກໍນາຍອດເນາະ ເຂົາເນາະ ເປັນແຖວເປັນແຖວນີ້ ນາຍອດຄືກັນ ຍອດເບິດໄຮ່ ໄຮ່ນີ້ກໍປະມານ 2 ເຖິງ 3 ໄຮ່ນີ້ລະ. ແຕ່ວ່າທາງພຸ້ນພໍ່ໃຫຍ່ການກັ້ນໄວ້ເນາະ ກັ້ນໄວ້ ເພາະວ່າເປັນນາຫວ່ານ ທາງພຸ້ນເຂົາເຈົ້າໃຫຍ່ເດ້ນີ້ ເຂົາເຈົ້າໃຫຍ່. ພໍ່ໃຫຍ່ການຫວ່ານໄວ້ ເພາະວ່າໄອ້ກັ້ນໄວ້ ເພາະວ່ານ້ຳມັນບໍ່ເຖິງຕອນແລກນັ້ນ ນ້ຳມັນທາງພີ້ມັນສູງເນາະ ມັນໂນນ. ເຄິ່ງໜຶ່ງທາງພີ້ນີ້ ສູ່ປີມັນບໍ່ໄດ້ເຂົ້າເດ້ ໄດ້ກ່ຽວສູ່ປີຢູ່ ແຕ່ວ່າເຂົ້າມັນບໍ່ງາມ ເຂົ້າມັນເກີດມານີ້ ແຕ່ມັນຈະລໍຈະແລຈັ່ງໃດບໍ່ຮູ້ ເຂົ້າບໍ່ງາມ. ພໍ່ໃຫຍ່ການກໍເລີຍໃຫ້ເພິ່ນມາດຸດໃໝ່ ເນື່ອງຈາກວ່າມັນແບບໝາແຫງນເນາະ ມັນຄ້ອຍ ມັນຄ້ອຍ ດຸດໃໝ່ປີນີ້ນີ້ ດຸດໄລ່ດິນໃໝ່ ແລ້ວກະຕັດສິນໃຈວ່ານາຫວ່ານນີ້ມັນຈະບໍ່ໄດ້ກິນອີ່ຫຼີ. ກໍເລີຍເອົາມາຢອດພີ່ນ້ອງ ກໍເລີຍໃສ່ເຄື່ອງຢອດ ຢອດປີແລກເນາະ ທີ່ພໍ່ໃຫຍ່ການລົງໃຫ້ເບິ່ງຄລິບກ່ອນໜ້ານີ້ຄືກັນ. ເຄື່ອງຢອດເຂົ້ານັ້ນ ນີ້ ເຄື່ອງຢອດເຂົ້າພໍ່ໃຫຍ່ການນີ້ ກິ້ງຄົນດຽວໄດ້ ຜູ້ເຖົ້າຢ່າງພໍ່ໃຫຍ່ການນີ້ກໍກິ້ງຜູ້ດຽວນີ້ ກິ້ງຜູ້ດຽວສາມສີ່ໄຮ່ຂຶ້ນໄປເທິງໆພຸ້ນເດ້ ບໍ່ແມ່ນໄຮ່ນີ້ໄຮ່ດຽວ ກິ້ງເບິດເລີຍນີ້ ໄຮ່ໄປເທິງໆອີກສີ່ໄຮ່ພຸ້ນນະ ໄຮ່ໜຶ່ງກໍ 2 ໄຮ່ຂຶ້ນນະ. ພໍ່ໃຫຍ່ການກິ້ງຜູ້ດຽວພີ່ນ້ອງ ກິ້ງມື້ລະໄຮ່ ລະໄຮ່ ລະໄຮ່ ສອງສາມໄຮ່ເດ້. ແຕ່ວ່າພໍ່ໃຫຍ່ການເບິ່ງແລ້ວຜົນຜະລິດມັນໄດ້ດີກວ່າຫວ່ານຢູ່ ບໍ່ແມ່ນຜົນຜະລິດອະ ໃນສ່ວນຂອງການຈະເລີນເຕີບໂຕຂອງເຂົ້າເນາະ ຂອງນາເຂົ້ານີ້ ມັນດີກວ່າອັນນີ້ຢູ່ ພໍ່ໃຫຍ່ການວ່າ ມັນດີກວ່າຫວ່ານຢູ່ ເພາະວ່າສູ່ປີຫວ່ານມາ ເຂົ້າມັນບໍ່ເຕັມປານນີ້ ແຕ່ວ່າປີນີ້ຢອດນີ້ໄດ້ເຕັມເບິດເລີຍ. ເຄື່ອງຢອດກິ້ງຜູ້ດຽວໄດ້ ເດັກນ້ອຍຜູ້ຍິງກໍກິ້ງໄດ້ ຜູ້ເຖົ້າອາຍຸ 60 70 ກໍກິ້ງໄດ້ ມັນບໍ່ໄດ້ເມື່ອຍໄດ້ຫຍັງນະ ຊຸກໄປເລື້ອຍໆ ເມື່ອຍເຮົາກໍພັກ ບາດນີ້ ມັນບໍ່ໄດ້ໜັກນັ້ນນະ. ເຂົ້າເບິດເຮົາກໍເຕີມ ເຂົ້າເຕີມໄດ້ປະມານ 3 ລິດ ເຮົາກໍກິ້ງໄປເລື້ອຍໆ ປະຢັດເມລັດພັນເຂົ້າພ້ອມ ແຕ່ວ່າເກີດເບິດສຸດຫຼຸມ ເຮົາບໍ່ຕ້ອງໄດ້ຊ້ຳກໍມີ ນີ້ ເຮົາບໍ່ຕ້ອງໄດ້ຊ້ຳເລີຍ. ກໍດີເດ້ພີ່ນ້ອງ ກໍດີຢູ່ ເຄື່ອງຢອດເຂົ້າ ແຕ່ວ່າມາເບິ່ງຜົນຜະລິດວ່າມັນຈະເປັນຈັ່ງໃດ. ແຕ່ວ່າຖ້າໃຜສົນໃຈເດີພີ່ນ້ອງເດີ ເຄື່ອງຢອດເຂົ້າທີ່ພໍ່ໃຫຍ່ການກິ້ງໃຫ້ເບິ່ງນີ້ ລາຄາ 2,000 ກວ່າບາດນີ້ ບໍ່ເກີນ 2,500 ເຖິງ 2,700 ນີ້ລະ ປະມານນີ້ ເຄື່ອງຖືກໆໜຶ່ງເນາະ. ປີໜຶ່ງເຮົາຊື້ມາເທື່ອດຽວ ມັນກໍໃຊ້ໄດ້ 4-5 ປີພຸ້ນເດ້ ຖ້າເຮົາຮັກສາດີໆ ໄດ້ດົນເຕີບ ອາໄຫຼ່ມີປ່ຽນເບິດພີ່ນ້ອງ ອາໄຫຼ່ມັນກໍມີປ່ຽນ. ຄອມເມັນ ຫຼືວ່າສັ່ງພໍ່ໃຫຍ່ການໄດ້ເດີ ໃຜຕ້ອງການເຄື່ອງຢອດນະ ເຄື່ອງຢອດເຂົ້າເນາະ ເນາະ ເຄື່ອງຢອດເມລັດພັນເຂົ້າ ຫຼືວ່າຈະຢອດປຸຍ ຫຼືວ່າຈະໄປຢອດໄອ້ເຂົ້າໂພດກໍໄດ້ ໄດ້ເບິດເລີຍ ເອົາໄປກິ້ງສຸກບົນດອຍກໍໄດ້. ໝ່ອງໂນ້ນໆ ໝ່ອງລົດໄຖມັນຂຶ້ນໄຖບໍ່ໄດ້ ຫຼືວ່າໃສ່ເຂົ້າໄລ່ນີ້ ພໍ່ໃຫຍ່ການເຫັນນຳເລີຍ. ຖ້າເອົາໄປໃສ່ເຂົ້າໄລ່ນີ້ ໃສ່ເຂົ້າໄລ່ມັນເປັນພູເຂົາເນາະ ໂອ້ຍ ກິ້ງງ່າຍແລ້ວ ແຮ່ງດີແລ້ວເນາະ. ແຮ່ງດີ ແຮ່ງເຮັດຜູ້ດຽວກໍໄດ້ເດີ້ບາດນີ້ 2-3 ໄລ່ນີ້ເຮັດຜູ້ດຽວໂລດ. ຖ້າຫຼາຍໆໄລ່ແບບພໍ່ໃຫຍ່ການນີ້ກໍເຮັດຜູ້ດຽວຄືກັນ ແຕ່ວ່າມັນຫຼາຍມື້ ມື້ລະໄຮ່ລະໄຮ່ໄປນີ້ ມື້ໜຶ່ງລະກໍສາມໄຮ່ສາມໄຮ່ໄປເນາະ ຄ່ອຍເຮັດຜູ້ດຽວໄປ. ໂອ້ຍ ດີຢູ່ເດ້ພີ່ນ້ອງ. ຕອນແລກກໍເມື່ອຍຢູ່ ວ່າມັນຈະຄິດໄປນຳ ຄິດໄປນຳ ຄິດໄປນຳວ່າມັນຈະເກີດດີບໍ່ ມັນຈະເປັນຈັ່ງຊັ້ນຈັ່ງຊີ້ເດ້ ມັນເຮັດປີແລກເນາະ. ແຕ່ວ່າພໍມັນເກີດມາແລ້ວ ມັນມີແຮງ ເຫັນເຂົ້າມັນເປັນແຖວເປັນແຖວ ໂອ້ຍ ສ່ຳໜ້າດຳເລີຍພີ່ນ້ອງ. ແລ້ວກໍໜຶ່ງ ໂອ້ຍ ເຮົາຈະເອົາລົງໜ້ອຍລົງຫຼາຍຂຶ້ນຢູ່ກັບເຮົາໃສ່ຖາດມັນ ໃສ່ຖາດ. ຕອນແລກພໍ່ໃຫຍ່ການໃສ່ຖາດເບີ 33 ເດ້ ໂອ້ຍ ມັນລົງຫຼາຍ ລົງ 10 ກວ່າເມັດພຸ້ນ. ພໍ່ໃຫຍ່ການປ່ຽນມາເປັນເບີ 1 ພໍໃສ່ຖາດເບີ 1 ແລ້ວ ລົງ 4-5 ເມັດ 6-7 ເມັດນີ້ ໂອ ໂອເຄ ພໍນີ້ ສ່ຳນີ້ນີ້ ໂອເຄ ພໍເລີຍນີ້ ນີ້ ພໍເລີຍນີ້. ແຕກກໍບໍ່ເຍີະບໍ່ຍືນບາດນີ້. ແຕ່ວ່າມັນງາມໂພດ ໝ່ອງນີ້ມັນງາມໂພດ ມັນງາມໂພດອີ່ຫຼີ. ພໍ່ໃຫຍ່ການກໍເລີຍໄດ້ມາຕັດເນາະຄັບນະ ກໍເລີຍໄດ້ມາຕັດ ນີ້ລະ. ແຕ່ວ່າຖ້າໃຜສົນໃຈອີ່ຫຼີ ຫຼືວ່າໃຜຕ້ອງການນີ້ ໂທສັ່ງພໍ່ໃຫຍ່ການໄດ້ເດີ້ພີ່ນ້ອງເດີ້. ເບີໂທພໍ່ໃຫຍ່ການກໍ 065 271 9722 065 271 9722 ເບີໂທພໍ່ໃຫຍ່ການ. ດຽວພໍ່ໃຫຍ່ການຈະລົງຄອມເມັນແລກໃຫ້ເດີ້ຄັບເດີ້ ເບີໂທຕິດຕໍ່ ຖ້າຫາກວ່າໃຜຕ້ອງການເຄື່ອງຢອດມະເລັດພັນເຂົ້າ ຫຼືວ່າເອົາໄປຢອດເຂົ້າໂພດ ຫຼືວ່າເຄື່ອງຢອດປຸຍເນາະຄັບເນາະ. ໂທສັ່ງພໍ່ໃຫຍ່ການໄດ້. ໂອ້ ພໍ່ໃຫຍ່ການນີ້ສັນຫາວິທີມາເຮັດໃຫ້ມັນງ່າຍຂຶ້ນນະນະ ໃຫ້ມັນງ່າຍຂຶ້ນ ເພື່ອທີ່ຈະໃຫ້ມັນໄດ້ຜົນຜະລິດເຕັມທີ່ແຕ່ລະປີນີ້. ແລ້ວຖ້າເຂົ້າມັນບໍ່ເກີດເດ້ພີ່ນ້ອງ ຖ້າເຂົ້າມັນບໍ່ເກີດ ນ້ຳມັນໂຫ້ງເນາະ. ເຂົ້າມັນບໍ່ເກີດ ນ້ຳມັນໂຫ້ງ ຢ່າງໝ່ອງນີ້ນີ້ ເຂົ້າມັນບໍ່ເກີດ ນ້ຳມັນໂຫ້ງນະ ນ້ຳມັນໂຫ້ງເດ້ ນ້ຳມັນຖ້ວມນີ້ລະ ນ້ຳມັນຖ້ວມ ເຂົ້າມັນເນົ່າບາດນີ້. ພໍມັນແຫ້ງມາ ພໍ່ໃຫຍ່ການກໍເອົາມາກິ້ງຊ້ຳນີ້ ເຫັນບໍ່? ເຮົາຕ້ອງໄດ້ຊ້ຳ ອັນນີ້ກິ້ງເດ້ພີ່ນ້ອງນີ້ ນີ້ເປັນແຖວນີ້ ເຫັນບໍ່? ກິ້ງຊ້ຳເດ້ພີ່ນ້ອງນີ້ ກິ້ງຊ້ຳ ກິ້ງຊ້ຳເລີຍ ສຳບາຍ ມັນກໍເປັນແຖວຂອງມັນນະ ມັນກໍເປັນແຖວຂອງມັນດີຢູ່ເດ້. ໂອ້ ພໍ່ໃຫຍ່ການວ່າປີໜ້າ ພໍ່ໃຫຍ່ການວ່າ ແຕ່ວ່າລໍເບິ່ງຜົນຜະລິດ ແຕ່ວ່າເທົ່າທີ່ຄົ້ນຫາຂໍ້ມູນເບິ່ງນີ້ ເຂົ້ານາຍອດນີ້ເໝືອນເຂົ້ານາດຳ ສ່ຳເຂົ້ານາດຳ ຜົນຜະລິດໄດ້ຫຼາຍພີ່ນ້ອງ. ເພິ່ນວ່າຜົນຜະລິດໄດ້ຫຼາຍ ແຕ່ວ່າຖ້າເຮົາໄປເວົ້າກັບຄົນເຂົ້ານາຫວ່ານເນາະ ຢ່າງຊຸມຊົນບ້ານພໍ່ໃຫຍ່ການ ເພິ່ນບໍ່ຄ່ອຍເຮັດນາຍອດກັນເດ້ ສ່ວນມາກ 99 ເປີເຊັນ ເພິ່ນຈະຫວ່ານເບິດເນາະ. ໄປເວົ້າກັບເພິ່ນ ເພິ່ນກໍວ່າ ເອີຍ ເມື່ອຍໆ ສູ້ນາຫວ່ານບໍ່ໄດ້ດອກ ນາຫວ່ານມັນເລັວເດ້ ໄຖປັ່ນລຽບຮ້ອຍກໍຫວ່ານລຽບຮ້ອຍ ແມ່ນບໍ່? ແຕ່ວ່ານາຍອດນີ້ມັນຈະຕ້ອງພິຖີພິຖັນແດ່ ໄຖລຽບຮ້ອຍແລ້ວກໍມາປັ່ນໆລຽບຮ້ອຍ ເຖິງຈະມາກິ້ງຍອດ ຄ່ອຍເຮັດໄປເນາະ. ແຕ່ວ່າພໍມັນເກີດອອກມານີ້ ກໍຫຼົງໄຫຼມັນເດ້ພີ່ນ້ອງ ກໍຫຼົງໄຫຼມັນຢູ່ເດ້. ນີ້ ພໍ່ໃຫຍ່ການນີ້ ເບິ່ງແຕ່ລະນັ້ນ ມັນເປັນແຖວເປັນແຖວພີ່ນ້ອງ. ນີ້ ຖ້າມັນເກີດໃໝ່ໆ ແຮ່ງງາມເດ້ ແຮ່ງງາມ ເພາະວ່າມັນເປັນແຖວດີນະນະ ມັນເປັນແຖວດີ. ພໍ່ໃຫຍ່ການມັກອີ່ຫຍັງສວຍໆງາມໆເດີ້. ມາເບິ່ງໄຮ່ເທິງໆນີ້ ໄຮ່ເທິງໆນີ້ ເຮັດໄວ້ສີ່ໄຮ່ພີ່ນ້ອງ ແຕ່ວ່າໄຮ່ນີ້ນີ້ ຫຍ້າຫວາຍມັນຫຼາຍ ພໍ່ໃຫຍ່ການຕັດເດ້ນີ້ ຕັດນີ້ ຫຍ້າຫວາຍມັນຫຼາຍ ແຕ່ວ່າເຂົ້າມີເບິດເດ້ ເຂົ້າເປັນແຖວເບິດເດ້ພີ່ນ້ອງ. ແຕ່ວ່າພໍ່ໃຫຍ່ການຈະຕ້ອງກຳຈັດວັດຊະພືດໃໝ່ແລ້ວນີ້ ຕັດໄປແລ້ວເດ້ນີ້ ຫຍ້າມັນແຫ້ງ. ນີ້ ຊຸມທີ່ບໍ່ຕັດນີ້ ອັນນີ້ທີ່ບໍ່ຕັດເນາະ ນີ້ ຊຸມທີ່ບໍ່ຕັດ ທີ່ຈົ່ງໄວ້ ຊຸມທີ່ບໍ່ຕັດ ນີ້ ຊຸມທີ່ບໍ່ຕັດ. ພໍ່ໃຫຍ່ການວ່າມັນກໍງາມຢູ່ເດ້ ໃນການຂອງມັນຢູ່. ມາເບິ່ງໄຮ່ນີ້ດີກວ່າ ໄຮ່ນີ້ ໄຮ່ນີ້ກະນາຍອດພີ່ນ້ອງນີ້ ນາຍອດ ແຕ່ວ່າພໍ່ໃຫຍ່ການຕັດຄືກັນນະນີ້ ຕັດຄືກັນນີ້. ມັນຕ້ອງເປັນມຸມສູງເນາະ ຕ້ອງເປັນມຸມສູງໆແບບນີ້ ຍົກຂຶ້ນສູງໆແບບນີ້ ຫຼືວ່າເອົາໂດຣນຖ່າຍຈັ່ງຊີ້ນີ້. ຖ້າເອົາໂດຣນຖ່າຍນີ້ມັນຈະງາມຢູ່. ແຕ່ວ່ານີ້ເຫັນບໍ່ ມັນເຫັນພື້ນນ້ຳ ມັນເຫັນ ເຮັດໃຫ້ແສງແດດສ່ອງເຂົ້າເຖິງພື້ນນ້ຳເນາະຄັບເນາະ. ໃບເຂົ້າມັນຈະໄດ້ສັງເຄາະແສງໄດ້ນີ້ ນ້ຳມັນກໍຈະໄດ້ຮັບສັງເຄາະແສງໄດ້ນີ້. ເບິ່ງແຕ່ລະ ເປັນແຖວ ເປັນແຖວພີ່ນ້ອງ ເປັນແຖວ ເປັນແຖວເລີຍ. ຍາມເຮົາມາຊ້ຳ ຖ້າມັນບໍ່ເກີດ ເຮົາກໍເອົາເຄື່ອງມາຊ້ຳ ເອົາເຄື່ອງຢອດນັ້ນລະ ເອົາເຄື່ອງຢອດເຮົານີ້ລະ ເອົາມາຊ້ຳ ກິ້ງຢອດໄປເລີຍ. ມັນງ່າຍ ນີ້ເບິ່ງຕິລະ ກິ້ງໄປພີ່ນ້ອງ. ນີ້ສີ່ໄຮ່ ພໍ່ໃຫຍ່ການເຮັດໄຮ່ໜຶ່ງກັບ ເບິ່ງແຕ່ລະພື້ນທີ່ ກວ້າງເດ້ ໄຮ່ ໄຮ່ໜຶ່ງກໍປະມານບໍ່ຕ່ຳກວ່າ 2 ໄລ່ເອົາ ຖ້າໄຮ່ໜຶ່ງບໍ່ຕ່ຳກວ່າ 2 ໄລ່ ແຕ່ລະໄຮ່ນະ ກໍກິ່ງຜູ້ດຽວເດ້ພີ່ນ້ອງ ກິ່ງຜູ້ດຽວ ກິ່ງຜູ້ດຽວ ຄ່ອຍເຮັດຄ່ອຍທຳໄປເນາະ ນີ້ລະ ຖ້າໃຜສົນໃຈຈັ່ງໃດ ຖ້າຫາກວ່າສົນໃຈໃນສ່ວນຂອງອຸປະກອນການກະເສດອະ ໂທມາສອບຖາມ ໂທມາປຶກສາພໍ່ໃຫຍ່ການໄດ້. ຖ້າສັ່ງກັບພໍ່ໃຫຍ່ການນີ້ ພໍ່ໃຫຍ່ການເບິ່ງຫຼັງບ້ານ ຖ້າໃຊ້ບໍ່ເປັນແດ່ ຫຼືວ່າອະໄລອັນນັ້ນອັນນີ້ ມັນມູນມັນຫຍັງນີ້ ພໍ່ໃຫຍ່ການຈະໄດ້ສັ່ງໃຫ້ໄດ້ເນາະຄັບເນາະ. ມີພີ່ລ້ຽງມັນດີເດ້ ມີຄົນຄອຍແນະນຳມັນກໍດີເນາະຄັບເນາະ. ແຕ່ວ່າຖ້າໃຜສົນໃຈອີ່ຫຼີກໍຄ່ອຍໂທຫາພໍ່ໃຫຍ່ການເດີ ຖ້າພ້ອມເນາະຄັບເນາະ. ລາຄາກໍຢ່າງທີ່ພໍ່ໃຫຍ່ການແຈ້ງໄປຫັ້ນລະ ຖ້າສະເພາະເຄື່ອງກັບປະມານສອງ ເອົາແບບມັນດີໆໂລດນະ ປາກສະແຕນເລດໂລດເນາະຄັບເນາະ 2500 ເຖິງ 3000 ເຖິງ 3000 ນັ້ນລະ ເພື່ອອະໄລເພື່ອຫຍັງ ຖ້າເຮົາຈະເອົາອະໄລເພີ່ມເນາະຄັບເນາະ ເອົາອະໄລມາໄວ້ ກໍແຕ່ວ່າມັນກໍຖືວ່າບໍ່ແພງດອກພີ່ນ້ອງ ກໍຖືວ່າບໍ່ແພງດອກ ດີກວ່າເຮົາໄປຊື້ ໂອ້ຍ ເຄື່ອງຢອດລົດຖົງລົດໄຖເປັນໝື່ນຂຶ້ນເດ້. ແຕ່ວ່າເຮົາເຮັດຜູ້ດຽວບໍ່ໄດ້ແບບນັ້ນເນາະຄັບເນາະ ເຮົາເຮັດຜູ້ດຽວບໍ່ໄດ້ ຄ່ອຍເຮັດຄ່ອຍທຳໄປບໍ່ໄດ້ເດ້. ອ່ະ ຝາກໄວ້ສ່ຳນີ້ກັບເຄື່ອງຢອດເຂົ້າ ຫຼືວ່າເຄື່ອງພົ່ນປຸ໋ຍ ເຄື່ອງພົ່ນປຸ໋ຍກໍມີເດີພີ່ນ້ອງເດີ ເຄື່ອງພົ່ນປຸ໋ຍກໍມີ ເຄື່ອງສີດຢາກໍມີ ເຄື່ອງສີດຢານີ້ກໍຄືເຄື່ອງສີດ ຈະເອົາແບບແບັດເຕີຣີ ຫຼືວ່າຈະເອົາແບບໃສ່ເຄື່ອງແບບນ້ຳມັນກໍໄດ້ເນາະຄັບເນາະ ໃສ່ເຄື່ອງນ້ຳມັນກໍໄດ້ ພົ່ນໄປໄກໆແຮງໆນັ້ນກໍໄດ້ ຫຼືວ່າຈະເອົາແບບໄອ້ເຄື່ອງແບັດເຕີຣີກໍໄດ້ເນາະຄັບເນາະ. ຊຸມື້ນີ້ລາຄາບໍ່ແພງແລ້ວ ໂທມາປຶກສາ ຫຼືວ່າໂທມາຫາພໍ່ໃຫຍ່ການໄດ້ ໃຫ້ພໍ່ໃຫຍ່ການສັ່ງໃຫ້ໄດ້ເນາະຄັບເນາະ. ດຽວພໍ່ໃຫຍ່ການສັ່ງໃຫ້ ມັນຈະໄດ້ຂອງດີ ແລ້ວກໍຂອງແທ້ ບໍ່ແມ່ນວ່າ ໂອ້ຍ ສັ່ງມາແລ້ວມັນຜິດ ອັນນັ້ນອັນນີ້ ມັນຍາກເດ້ເນາະຄັບເນາະ ມັນຍາກອີກ. ແບັດເຕີຣີອຶດໆ ອັນໄຫນທີ່ມັນດີໆ ຫຼືວ່າເຄື່ອງພົ່ນຕົວໄຫນດີໆ ຫຼືວ່າໃຊ້ຕົວໄຫນແລ້ວມັນຈະໄດ້ບໍ່ຕ້ອງລອງຜິດລອງຖືກນີ້ນະ. ກໍຄລິບໜ້າພົບກັນໃໝ່ພີ່ນ້ອງ ຄລິບນີ້ສະຫວັດດີຄັບ.